ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ་བཀའ་བཀྲ་ཤིས་དབང་རྒྱལ་གཙོས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུ་ཡིན་ཇུ། ཐོ་རེ་ཟླ་བ་གསུམ་པའི་ཚེས་པ་19 གཟའ་པ་སངས། སྤྱི་ཟླ་མེ་ཏ་རིག་16 ཕྲའི་ཌེ། ཐོ་རེ་སྐར་མ་སྣྲོན་འདུག་ཇུ། འཕྲོད་པོ་ས་གཉིས་འཕྲད་འདུག། ས་གཉིས་འཕྲད་པ་དངོས་གྲུབ་སྦྱོར། དངོས་གྲུབ་སྦྱོར་བ་ཅི་བསམ་འགྲུབ་ཟེར་རེ་ཐོ་རེ་འཕྲོད་རྒྱལ་ལ་ཡིན་ནོག། ཡང་ཉི་དྲོ་སི་སྟིང་ན་ཏེ་ནེ་སྣྲོན་ཟླ་སེ་སྐར་མ་སྣུབས་ཤར་བ། འཕྲོད་པོ་ཡང་རྒྱལ་ལ་ལུས་འདུག། ས་ཆུ་འཕྲད་འདུག། ས་ཆུ་འཕྲད་པ་ལང་ཚོ་སྦྱོར། ལང་ཚོ་སྦྱོར་བ་རྟག་ཏུ་སྐྱིད་ཟེར་རེ་ཏེ་ནེ་འཕྲོད་ཉི་མ་ཚེ་རེ་རྒྱལ་ལ་ལུས་འདུག། ཐོ་རེ་རྟེན་འབྲེལ་རྣམ་ཤེས། ཉི་མ་ས་སྤྲེ། ཉིན་སྤར་ཟླ། ཉིན་སྨེ་བཞི་ལྗང་འདུག། ཡང་ཐོ་རེ་དགུ་གསུམ་ཤིད་ཀྱི་གནམ་སྒོ་ཡིན་ནོག་ལེ། ཤིད་ཀྱི་ལས་ཏེ་ཟུག་འཛེམ་དགོས་ཤེས་ཡིན་ནོག། ཐོ་རེ་མེ་ལྷ་མེད་པ་ནོག་ཇུ། ཀླུ་ཐེབས་འང་མེད་པ་ནོག། ཏེ་ནེ་དར་ལྕོགས་པོའང་ཏེ་ནེ་ང་ཏང་མར་ངོའི་ནང་འཛེམ་དགོས་ཤེས་ཡིན་ནོག། དར་ལྕོགས་ཕར་ཆ་ལང་ཞག་རྒྱལ་ལ་མ་སྐྱོད་ད་ཡིན་ནོག་ཇུ། ཡང་གསན་མཁན་ལྷན་རྒྱས་ཚང་མ་ཐུགས་རྗེ་ཆེ་ཞུ་ཡིན། ཏེ་ནེ་མདང་ང་ཞུ་བ་ཕུལ་མཁན་ནང་བཞིན་ཨི་ཡུ་ཊུབ་ཆེ་ནལ་པོ་ལ་དྭགས་ཧིས་ཊི་ཨེན་ཀལ་ཅར་ཟེར་མཁན་པོ་སབ་སི་ཀ་རའིབ་མཛད་ཟེར་ཞུ་བ་ཕུལ་སྤིན། ཏེ་ནེ་མ་མང་པོ་གིས་མདང་ན་དེ་རིང་ཚུགས་པ་ཧ་ལམ་100་ཐལ་ཅིག་སབ་སི་ཀ་རའིབ་མཛད་ཙོག། ཏེ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། ཏེ་ཀ་ན་ཏེ་ནེ་ཉེ་ཞ་མི་མང་མང་ང་སང་མང་ང་ཨི་གཟའ་སྐར་འཕྲོད་སྦྱོར་རི་སྐོར་པོ་དང་མཉམ་པོ་མཉམ་པོ་ཡང་བར་རེ་ག་ང་ཏང་ལ་དྭགས་སི་ཤེས་རིག་རྒྱལ་རབས་སི་སྐོར་ལའང་མང་ཉུང་རྒྱུས་སྐྱོད་ཅེས་ཡིན་ནོག། ཏེ་ནེ་ཚང་མ་ཐུགས་རྗེ་ཆེ་ཞུ་ཡིན། ཡུ་ཤེར་མཛད་ཚང་མ་ཡང་སབ་སི་ཀ་རའིབ་ཡང་མ་མཛད་མཁན་གུན་ནི་མཛད་ཟེར་ཞུ་བ་ཕུལ་ཅན། ཏེ་ནེ་ཚང་མ་ལ་ཇུ་ལེ། ཞིབ་ས་ལི་ཕི་ཡ་རང་རང་ཡུལ་ལི་རྩིས་པ་དང་དབོན་པོ་རྣམས་ནང་བསྟུན་དགོས་ཤེས་སང་ཁག་ཅན་ཡིན་ནོག། ཚང་མ་ལ་ཇུ་ལེ། ཐུགས་རྗེ་ཆེ།